ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ། སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་སྒོམ་སྒྲུབ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནང་ཚོགས་ལ་ང་དང་ཡིན། རྗེ་བཙུན་སྒྲོལ་མའི་བསྟོད་པ་21པོ། མདང་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཞུ་མཁན་ནི་སྐོར་མདོར་བསྡུས་ཤིག་ཞུས་ཏེ་ནོག། ད་དེ་རིང་ང་དང་བསྟོད་པ་21གི་ནང་ནས་དང་པོ། ཀ་བོ་ང་དང་ཡིན། ཕྱག་འཚལ་སྒྲོལ་མ་མྱུར་མ་དཔའ་མོ། སྤྱན་ནི་སྐད་ཅིག་གློག་ལྟར་འདྲ་མ། འཇིག་རྟེན་གསུམ་མགོན་ཆོས་ཀྱི་ཞལ་གྱི། བཀའ་སྲིད་བྱེ་བ་ལ་ནི་འབྱུང་མ། གསུངས་པ་མཛད་དེ་འདུག་པ། ད་འི་བསྟོད་པ་བོ་ཁྱེར་ཏེ་ན། ད་སྒྲོལ་མའི་འབྱུང་ཁུངས་དང་། དེ་ནས་སྒྲོལ་མ་ཟེར་མཁན་པོ་ག་ཟུག་ག་བྱུང་སྟེ་ཡིན་མིན་ཞུ་མཁན་ནང་། ད་རྗེ་བཙུན་སྒྲོལ་མ་ཀ་བོ་ང་དང་ལྷ་གཞན་དང་མི་འདྲ་བ། དེ་ནས་མ་ནས་ཁོང་ངི་གསོལ་བ་བཏབ་ཐུབ་ན། རང་ངི་ག་ཟུག་ང་དང་ཙམ་ཞིག་དད་པ་ན་མཉམ་པོ་གསོལ་བ་བཏབ་ཐུབ་པའི་དེ་ཙམ་ཞིག་ནས་རྗེ་བཙུན་སྒྲོལ་མའི་སང་ང་དང་བྱིན་རླབས་པོ་མ་མགྱོགས་པ་ན་མཉམ་པོ་ཐོབ་ཐུབ་པ་ནོག་ཞུ་མཁན་ནི་དེ་ན་མཉམ་པོ་འབྲེལ་ཏེ་བསྟོད་པ་བོ་ཕུལ་ཏེ་ཀྱག། ཀ་བོ་ཁྱེར་ཏེ་ན་ཕྱག་འཚལ་ཞུས་ཏེ་མགོ་མ་རང་། དེ་ནས་ཀ་བོ་ལ་ཕྱག་འཚལ་ལེ་ཞུ་ན། ཁོང་ངི་ཐུགས་རྒྱུད་ལ་སྙིང་རྗེ་ཆེན་པོ་ཡོད་མཁན་ནི། དེ་རིང་ང་དང་སེམས་ཅན་སུ་ཚང་མའི་སྡུག་བསྔལ་དང་དཀའ་ངལ་ཚང་མ་མེད་མཁན་བཅོ་མཁན། དེ་ཟུག་ཐུགས་བསམ་ས་ལ་མཛད་མཁན། ཀ་བོ་དེ་ནི་ང་དང་དག་སའི་མི་ཚེ་ཡིན་འགྲོ། མ་འོངས་པ་ན་ང་དང་ཡོང་ཅེས་ཅན་ནི་སྐྱེ་བ་ནས་སྐྱེ་བ་ཡིན་འགྲོ། དེ་ཚང་མའི་ནང་ང་དུས་ཐུང་ཅིག་གི་ནང་སེམས་ཅན་སུ་ཞིག་གི་ནང་དེ་ཚང་མ་མིག་གི་མདུན་ནས་མ་ནས་མ་ཕུད་ད་ཉེ་རང་གཟིགས་ག་མཛད་མཁན། འོ་ད་དེ་ནི་གཟིགས་ཏེ་ནང་ང་ཅག་ཚང་མའི་སྡུག་བསྔལ་ནང་དཀའ་ངལ་ཚང་མ་མེད་མཁན་བཅོ་ཐུབ་མཁན་བཅོ་ནོག། སྒྲོལ་མ་ཞུས་ཏེ། མ་ཚད་པའི་མྱུར་མ་དཔའ་མོ་སོགས་ན་མཉམ་པོ། དེ་ནས་དེ་ཉེ་རང་དཀའ་ངལ་ནང་སེམས་ཚེར་ནང་དེ་ཚང་མ་ཁྱེར་ཏེ་ན། དུས་སུ་མ་ཡུན་རིང་མོ་རིང་མོ་ཞིག་ནས་ཁྱེར་ཏེ་ན། ཀུ་ལེ་ཀུ་ལེ་ན་མཉམ་པོ་མེད་མཁན་བཅོ་མཁན་ཙོགས་ཤིག་མེན་པ་ལ། དེ་ན་ཀ་བོ་དུས་ཐུང་ཅིག་གི་ནང་ཁྱེར་ཏེ་ན་ཉེ་རང་ང་ཞའི་མིག་ནང་མ་ནས་མ་འདྲ་ལ་ཡོད་མཁན་ནང་བཞིན་ནི་ང་དུས་ཐུང་ཅིག་ནང་ང་ཞའི་སྡུག་བསྔལ་ཚང་མ་མེད་མཁན་བཅོ་ཐུབ་མཁན་མགྱོགས་པ་ན་མགྱོགས་པ་མེད་མཁན་བཅོ་ཐུབ་མཁན་ཅིག་ནོག། གསུངས་པ་སང་དེ་བོ་ལ་མྱུར་མ་ཞུ་ཀྱག། ཡང་མེན་ན་ཀ་ཏོ་ང་དང་ལས་ག་ཟུག་ཞིག་བཅོ་ཡ་ཡོད་ན་ཡང་དེ་ཚང་མའི་ནང་ང་དེ་ནི་ཧ་ལས་སེ་མ་མགྱོགས་པ་ན་ན་མགྱོགས་པ་སྒྲུབ་བཅུག་མཁན་བོའང་ཉེ་རང་རང་འགྱུར་རེ་འདུག། ཡང་ན་ང་དང་སེམས་ཅན་ཚང་མ་ཀ་བོ་རྒྱ་ལ་མ་ནས་མེད་མཁན་ནི་རིགས་མང་པོ་ཡོད་མཁན་ཚང་མ་ལ་ཁྱེར་ཏེ་ན་ཉེ་རང་མ་ཐབས་མཁས་པ་ན་མཉམ་པོ་ཐུགས་བརྩེ་བ་ཆེན་པོ་ན་མཉམ་པོ་ག་སེམས་ཅན་པོ་ལ་ག་ཟུག་ཐབས་ཤིག་བསྟན་ཏེ་འི་སེམས་ཅན་པོ་ལམ་བདེ་མོ་ཞིག་གི་ཁ་ཁྱོང་ཐུབ་ཅེས་འདུག། ཉེ་རང་རང་ངི་མཁྱེན་མཁན་ནང་བཞིན་ནི་ང་ཞ་དེ་ཟུག་གི་ལམ་སྟན་ན་མཛད་དེ་ང་ཞའི་སྡུག་བསྔལ་ཚང་མ་ང་ཞའི་འཇིགས་པ་ཚང་མ་མ་ནས་མེད་མཁན་བཅོ་ཅེས་སི་ནུས་པ་བོ་ཁྱེར་ཏེ་ན་ཉེ་རང་མ་ནས་ཤུགས་ཆེན་མོ་ནང་ནས་ཆེན་མོ་ཀ་བོ་དེ་ནུས་པ་བོ་ཉེ་རང་མ་ནས་ཚར་ཅེས་མ་ནས་མེད་མཁན་ཅིག་ཡོད་མཁན་བེ་ཞེས་ཏེ་དཔའ་མོ་ཞུ་ཀྱག་ད། གསུངས་པ་སང་འི་བོའི་ནང་ང་ ཕྱག་འཚལ་སྒྲོལ་མ་མྱུར་མ་དཔའ་མོ་གསུང་བ་མཛད་དེ་གསུམ་མི་ནང་འདུག་པ། འོ་དེ་ཚང་ཀ་ཁྱེར་ཏེ་ན་ཉེ་རང་རང་ལྡན་ཏེ་ཡོད་དེ་ནོག། ཉེ་རང་རང་དེ་ཁྱད་ཆོས་པོ་ཚང་མ་ཡོད་དེ་ནོག་ཟེར་ཏེ་ཞུ་ཡོད་ཀྱག། ད་སྤྱན་ནི་སྐད་ཅིག་གློག་ལྟར་འདྲ་མ། འཇིག་རྟེན་གསུམ་མགོན་ཆོས་ཀྱི་ཞལ་གྱི་གེ་སར་བྱེ་བ་ལས་ནི་འབྱུང་མ་གསུངས་ན་མཉམ་པོ། ཀའོ། དེ་ནི་ང་དང་སྤྱན་པོ་ཁྱེར་ཏེ་ན་ང་དང་རང་ངི་མིའི་མིག་ཙོགས་ཤིག་མེན་པ་ལ། ཉེ་རང་སྤྱན་པོ་དེ་ནི་ཡེ་ཤེས་སི་སྤྱན་དང་ལྡན་ཏེ་ཡོད་པིན། ཀའོ་ཁྱེར་ཏེ་ན་ཉེ་རང་ཆོས་ཚང་མའི་རང་བཞིན་ཁོ་རང་མཁྱེན་ཏེ་ཡོད་མཁན་ནི་སྤྱན་ཅིག་གྱུར་རེ་ཡོད་པིན། དེ་སྤྱན་པོ་ནི་ཁྱེར་ཏེ་ན་དུས་ཐུང་ངུན་ཅིག་གི་ནང་ང་ཀའོ་ཁྱེར་ཏེ་ན་གློག་ང་དང་འཁྱུགས་ཏེ་ཆ་ཙོགས་ག། ད་ཅི་ཅོ་རུག་ཞུ་ན་ཕྱོགས་བཅུ་དུས་གསུམ་མི་ནང་ཡོད་མཁན་ནི་ད་དེ་ང་དང་རྒྱ་ཁྱོན་མ་ཧ་ལས་ཤེས་སི་ཆེན་མོ་ནང་དེ་ཚང་མའི་ནང་ཤེས་བྱའི་ཆོས་ཙམ་ཞིག་ཡོད་ནང་དེ་ཚང་མ་ལ་ཉེ་རང་དེ་བོ་གཟིགས་ཐུབ་ཅེས་ཅན་ནི་སྤྱན་གྱུར་ཏེ་ཡོད་དེ་ནོག། འཇིག་རྟེན་གསུམ་མགོན་ཆོས་ཀྱི་ཞལ་གྱི་གསུངས་ན་མཉམ་པོ། ད་ཀའོ་ཁྱེར་ཏེ་ན་འཇིག་རྟེན་ས་འོག་དེ་ནས་ང་དང་ས་སྟེང་ས་བླ་ཟེར་ཏེ་ད་ང་དང་གསུམ་ཡོད་དེ་ནོག། འཇིག་རྟེན་གསུམ། ས་འོག་ཀླུ་ཡི་འཇིག་རྟེན། ས་སྟེང་མི་ཡི་འཇིག་རྟེན། ས་བླ་ལྷ་ཡི་འཇིག་རྟེན་གསུངས་ཏེ། ད་དེའི་ནང་འཇིག་རྟེན་གསུམ་མི་ནང་ནས་སྐྱབས་བཅོལ་ས་ཉེ་རང་ཚང་མའི་སང་མགོན་དུ་གྱུར་ཡོད་མཁན་ནང་ཉེ་རང་། ཀའོ་ཉེ་རང་བྱམས་པ་སྙིང་རྗེ་དགའ་བ་བཏང་སྙོམས་ཟེར་ཏེ་ཙོགས་སི་ཚད་མེད་བཞི། དེ་ནི་ཉེ་རང་རང་ངི་མ་ནི་དབང་བསྒྱུར་ར་མཛད་དེ་འདུག། གསུངས་པ་སང་དེ་ཙོགས་སི་དེ་ནི་ང་དང་འཕགས་པ་སྤྱན་རས་གཟིགས་ཡིད་དུ་འོང་བ་ཀའོ་ང་དང་ལྟ་ན་མཉམ་པོ་མ་ཧ་ལས་ཤེས་སི་མཛེས་པོ་ཡིན་མཁན། ག་ཟུག་གི་དཔེར་ན་ཀའོ་ཆུ་སྐྱེས་ཞུ་ན་མཉམ་པོ་དེ་ནི་པདྨ། འོ་ད་དེ་ནི་མེ་ཏོག་པདྨ་གེ་སར་བྱེ་བ་ནས་དེ་ནི་མ་ནི་སྤྲུལ་ལ་མཛད་དེ་དེ་བའི་ཁ་ནས་བྱུང་བ་མཛད་མཁན་ཙོགས་ཤིག་ཉེ་རང་གྱུར་རེ་འདུག་ཟེར་ཏེ་གསུང་བ་མཛད་དེ་ཀྱང་། ད་གསུངས་པ་སང་འོ་དེ་ཚགས་པ་ཀའོ་ང་དང་ད་སྒྲོལ་མའི་འབྱུང་ཁུངས་ནང་ཕྲིན་ལས་མྱུར་བའི་སྒོ་ནས་བསྟོད་པ་ཕུལ་ལ་མཛད་མཁན་པོ་ཡིན་ཀྱག། ད་དེ་སྟིང་ནས་ཁྱེར་ཏེ་ན་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་གང་བ་བརྒྱ་ནི་བརྩེགས་པའི་ཞལ་མ་སྐར་མ་སྟོང་ཕྲག་ཚོགས་པ་རྣམས་ཀྱིས་རབ་ཏུ་ཕྱེ་བ་རབ་འབར་མ་གསུངས་མཛད་དེ། ད་ཀའོ་ལ་ཕྱག་འཚལ་ལེ་ཞུ་ན་ཀ་ཏོ། ཀའོ་ཉེ་རང་ངི་ཞལ་བ་ཞལ་རས་པོ་ཁྱེར་ཏེ་ན་སྟོན་ཀའི་དུས་སི་ཟླ་བ་མ་ནི་ཉ་གང་སྟེ་ཡོད་མཁན་ནི་ཟླ་བ་མ་ནི་གང་སྟེ་ཡོད་མཁན། ཀའོ་དེ་ནས་དེ་མ་མང་པོ་བསྡུས་ཏེ་ང་དང་བརྒྱ་ཕྲག་མང་པོ་བསྡུས་ཏེ་ཁྱོང་ན་ཙམ་ཞིག་ལྡེ་མོ་ནང་མཛེས་པོ་ཆ་མེད་འགྲོ། དེ་ན་ཙོགས་ནང་དེ་ནས་ད་སྟོང་ཕྲག་མ་ཚད་པའི་དེ་ཙོགས་ང་དང་འབུམ་ཕྲག་ཚང་མ་ཕྱོགས་གཅིག་ཏུ་བསྡུས་པའམ་ཡང་ན་སྤུངས་ཏེ་ཡོད་མཁན། འོ་དེ་ཙོགས་ཡང་ན་དོན་དག་པོ་ཉེ་རང་ཟླ་བ་ཉ་གང་བ་ནང་བཞིན་ཉེ་རེ་ཞལ་པོ་མ་ནི་ཧ་ལས་ཤེས་སི་ཞལ་རས་རྒྱས་ཏེ་འདུག། རྒྱས་པའི་ཞལ་རས་དང་དེ་ནས་ང་དང་ཆུ་སྐྱེས་ཞུ་ན་མཉམ་པོ་པདྨ། ཀའོ་ཟླ་བ་དེ་ནས་ང་དང་ཤར་ན་མཉམ་པོ་པདྨ་ཁ་ཅིག་དེ་ནས་ང་དང་ཁ་རྒྱས་ཏེ་ཡོང་བ་ནོག། དེ་ན་ཙོགས་པདྨ་རྒྱས་ཏེ་ཡོད་མཁན་ཙོགས་ད་ལྟས་ཏེ་འདུག་ན་དེ་ནས་མ་ནི་ཧ་ལས་ཤེས་སི་ལྡེ་མོ་རང་མ་ནི་དེ་ཟུག་མཐོང་ཆེ་ཅན། ཉེ་རེ་ཞལ་རས་པའི་ཁ་ནས་ཀའོ་འཛུམ་མདངས་རྒྱས་ཏེ་ཡོད་མཁན་ནི་ཞལ་རས་ཤིག་མ་དྭངས་མོ་མ་ལགས་མོ་དང་ལྡན་ཏེ་ཡོད་མཁན། དེའི་ཞལ་རས་པོའང་ཞི་བའི་ཉམས་དང་ལྡན་ཏེ་ཡོད་མཁན་ནི་ཞལ་རས། ཀ་དེ་ཙོགས་སེ་ང་དང་ངི་ཞལ་རས་ཀའོ་ཟླ་བ་མཛེས་པོ་བོ་ལ་དེ་ན་སྐར་མ་སྟོང་ཕྲག་མང་པོ་ཕྱོགས་ཚང་མ་ནས་སྐོར་རེ་ཡོད་མཁན། དེ་ནས་ང་དང་ད་སྐོར་ར་ནང་མཉམ་པོ་འོད་མ་ནས་དཀར་པོ་ཚང་མ་མ་ནས་ཕྱོགས་ཚང་མའི་ནང་འཕྲོས་ཏེ། ད་ཡོད་མཁན་ཙོགས་ལ་ཉེ་རང་རང་ཀའོ་ དེ་ནས་ཞལ་རས་པོ་ཁྱེད་ལྟ་ན་དེ་ཟུག་མཛེས་པོ་ཞིག་འགྱུར་རིན་འདུག་ཞུ་ཡོད་ཀྱག་རྗེ་བཙུན་འཕགས་མ་སྒྲོལ་མ་ཉེ་རང་། དེ་ན་བས་དེ་ནས་ང་དང་གདུལ་བྱ་སེམས་ཅན་ཚང་མ་ཁྱེད་ལྟ་ན་མ་ནས་ཕངས་མ་ནས་མ་ཕངས་བ། དུས་རྒྱུན་དུ་སེམས་ཅན་ཚང་མ་ག་ཟུག་ཞིག་བསམ་པ་ཡོད། ག་ཟུག་ཞིག་ང་དང་ཁོའི་འདོད་པ་ཡོད། དེ་ནང་བཞིན་ནས་སེམས་ཅན་ནི་དོན་པོ་ལ་གཟིགས་ག་མཛད་དེ། དེ་ནས་ཉེ་རང་སྤྱན་པོ་ཁྱེད་ལྟ་ན་མ་ཧ་ལས་ཤེས་སི་མ་ནས་ཆེན་མོ། དེ་ནང་མཉམ་པོ་གཟིགས་ཐུབ་པ་མཛད་མཁན་ནི་སྤྱན་དཀར་པོ་ནང་མཉམ་པོ་དེ་ནས་ཟླ་བའི་མདངས་ཡིན། ཀ་བོ་ང་དང་ཙོགས་ལ་མཛེས་པོ་ཡོད་མཁན་ནི་རྗེ་བཙུན་སྒྲོལ་མ་ཉེ་རང་ཡིན། ད་ང་ཞའི་གུས་པ་བཅོས། ཉེ་རང་ང་ཞ་ཕྱག་ཕུལ་ལེ་ཞུ་ཡོད་ཀྱག། གསུངས་པ་སང་ད་དེ་བས་ན་སྟོན་ཀའི་ཟླ་བ་ཀུན་ཏུ་གང་བ་བརྒྱ་ནི་བརྩེགས་པའི་ཞལ་མ། སྐར་མ་སྟོང་ཕྲག་ཚོགས་པ་རྣམས་ཀྱིས་རབ་ཏུ་ཕྱེ་བའི་འོད་རབ་འབར་མ་གསུངས་ཏེ། ད་དེ་སྟེང་ནས་ད་སྐུ་མདོག་དང་ཕྱག་མཚན་དེ་ན་རྒྱུའི་སྒོ་ནས་བསྟོད་པ་ཕུལ་བ་གསུངས་ཏེ། ད་དེ་བས་ཨི་ཤོ་ལོ་ཀ་བཞི་པ་བས་ན། ཀ་བོ་ང་དང་ཕྱག་འཚལ་གསེར་དངུལ་ཆུ་ནས་སྐྱེས་ཀྱི་པདྨའི་ཕྱག་ནི་རྣམ་པར་བརྒྱན་མ། སྦྱིན་པ་བརྩོན་འགྲུས་དཀའ་ཐུབ་ཞི་བ་བཟོད་པ་བསམ་གཏན་སྤྱོད་ཡུལ་ཉིད་མ་གསུངས་ཏེ་འདུག་པ། ཀ་བོ་ལ་ཕྱག་འཚལ་ལེ་ཞུ་ན་སྐུ་མདོག་པོ་ཀ་བོ་ང་དང་འཛམ་བུའི་ཆུ་སེར་པོ་ནང་བཞིན་མ་ནས་མཛེས་པོ་ཡིན་མཁན་ལ། དེ་ནས་ཙ་པིག་ཞིག་སྔོན་པོའང་ཡོད་མཁན་ཞུ་ནོག། དེ་ཟུག་གི་ཀ་བོ་ང་དང་ཆུ་ཁྱེད་ལྟ་ན་སེར་པོའང་ཡིན་མཁན་སྔོན་པོའང་ཡིན་མཁན་ཙོགས་ཤིག། གཉིས་ཀ་འདྲེས་སེ་ཡོད་མཁན་ཙོགས་ཤིག། ད་དེ་ནས་ང་དང་གསེར་དངུལ་ཆུ་ནས་སྐྱེས་ཀྱི། པདྨ་མཆོག་ནི་རྣམ་པར་བརྒྱན་མ་ཞུ་ན་མཉམ་པོ། ད་དག་ས་ང་དང་ཆུ་སེར་པོ་ནང་སྔོན་པོ་གཉིས་ཀ་འདྲེས་སེ་ཡོད་མཁན་ཙོགས་ལ་ཡོད་མཁན་ནི་དོན་དག་པོ་ཅི་མཚོན་ན་ཀྱག་ཞུ་ན། དེ་ནས་ཨི་ཙོགས་སི་ཀ་བོ་ལྷ་མོ་རྗེ་བཙུན་སྒྲོལ་མའི་ཕྲིན་ལས་པོ་ཁྱེད་ལྟ་ན་ཧ་ལས་ཤེས་སི་མ་མགྱོགས་པ་ནང་མགྱོགས་པ་ཡིན་མཁན་པོ། འོ་དེ་ན་འོ་ཁོ་རང་མཚོན་ནས་ཟེར་ཏེ་གསུངས་ཟེར་ཏེ་ཧ་ལས། ད་ཆུ་སྐྱེས་ཞུ་ན་པདྨ་ཞུ་ནོག། དེ་ནས་པདྨ་ཨུཏྤ་ལ་ཀ་བོ་སྔོན་པོ། དེ་ནས་ཕྱག་གཡོན་ན་བསྣམས་མ་མཛད་དེ་ཡོད་མཁན་བེ་བཞག་སྟེ། དེ་ན་ད་པདྨའི་ཕྱག་ནི་རྣམ་པར་བརྒྱན་མ་ཞུ་བ་ཟེར་ཀྱག། ཕྱག་གཡོན་པ་ན་བསྣམས་ཏེ་ཡོད་དེ་ནོག། དེ་ནས་དེ་ཕྱག་གཡོན་པའི་ནང་པདྨ་ཁོ་རང་བསྣམས་ཏེ་མ་མཛེས་པོ་ནང་བདེ་མོ་མཐོང་བ་མཛད་འདུག། ད་དག་ས་ང་དང་པདྨ་འོང་ཁྱེད་ལྟ་ན་དེ་ཡུ་བ་ཙོགས་པོ་ཡང་ན་ཁོའི་མཇུག་ཙོགས་པོ་ཁྱེད་ལྟ་ན་མཐེབ་སྲིན་ནི་ཧི་ཟོ་སྣ་ནས་བོར་ཏེ་ཡོད་པ་སང་། ད་འདབ་མ་ཚང་མ་དེ་ནས་ཀ་ཟུག་ང་དང་ཁོ་ཀུ་ལེ་ཀུ་ལེ་དེ་ནས་ཁ་བེས་ཏེ་ཡོང་འདུག། དེ་བས་དོན་དག་པོ་ཅི་ཡིན་ཀྱག་ཞུ་ན། འགྲོ་བ་སེམས་ཅན་ཚང་མ་ཁྱེད་ལྟ་ན་སྲིད་པའི་བདེ་བ་མ་ནས་མ་ཆགས་པར་མགྱོགས་པ་ན་མགྱོགས་པ་དེ་ནས་ཐར་པ་ཆེན་པོའི་གྲོང་ཁྱེར་རི་ནང་ང་དང་སོང་སྟེ། དེ་ནས་དེ་བས་ན་ང་དང་ལམ་པོ་ཡང་མགྱོགས་པ་ན་མགྱོགས་པ་ཆ་ཅེས་སི་ཕི་ཡ་ཁོང་སྐུལ་མ་བཅོས་ཏེ་ནོག་ཞུ་ཡོད་ཀྱག། སོང་པ་སང་ད་ང་དང་པདྨ་ཕྱག་འཚལ་གསེར་དངུལ་ཆུ་ནས་སྐྱེས་ཀྱི་པདྨའི་ཕྱག་ནི་རྣམ་པར་བརྒྱན་མ་ཞུ་མཁན་ནི་དོན་དག་པོ་དེ་ཟུག་ཤིག་ཡིན་ཀྱག་ཧ་ལེ། ད་རྒྱུ་ཅི་ཡིན་ཀྱག་ཞུ་ན། སྦྱིན་པ་བརྩོན་འགྲུས་དཀའ་ཐུབ་ཞི་བ། བཟོད་པ་བསམ་གཏན་སྤྱོད་ཡུལ་ཉིད་མ་ཞུ་མཁན་པོ་ནོག། ད་ང་དང་ཐར་པའི་གྲོང་ཁྱེར་ལ་ཆ་ཅེས་སི་ཕི་ཡ་རྒྱུའང་ཀ་བོ་རྒྱུ་དགོས་ཤེས་ཡིན་ཀྱག་ཞུ་ན། སྦྱིན་པ་བརྩོན་འགྲུས་དཀའ་ཐུབ་ཞུ་ན་ཚུལ་ཁྲིམས་མེ་ཞུ་ཡོད་ཀྱག། དེ་ནས་ང་དང་ད་སེམས་ཅན་མ་ཤེས་པ་ཚང་མའི་རྨོངས་པ་ཞི་བར་ཅོ་ཅེས་སི་ཕི་ཡ་མེད་མཁན་ཅོ་ཅེས་སི་ཕི་ཡ་ཤེས་རབ། དེ་ན་ཙོགས་པ་བཟོད་པ་བསམ་གཏན། འོ་དོན་དག་པོ་ཕར་ཕྱིན་དྲུག་གི་ང་དང་ལམ་ནས་དེ་ན་རྒྱལ་བ་དེའི་སྲས་དེ་ནས་བྱང་ཆུབ་སེམས་དཔའི་ སྤྱོད་པ་ད་མ་ནེ་ཧ་ལས་ཤེས་སི་རྒྱ་མཚོ་ནང་བཞིན་གཏིང་ཟབ་པ། འོ་ད་ང་དང་མཐའ་ཡས་པ་ཙམ་ཞིག་ཡོད་ནའང་དེ་ཚང་མ་དེ་ནི་ང་ཞ་རང་ཚང་མ་ཆ་ཅེས་ཅན་ནི་ལམ་ཞིག་ཡང་དེ་འགྱུར་ཡོད་དེ་ནོག་པ་ལ། ཉེ་རང་དེ་ལམ་པོ་དེ་ནི་མ་ནེ་ཉེ་རང་རང་ཡང་མ་ནེ་ཐུགས་རྒྱུད་ལ་ཆུད་ཚར་ཏེ་དེ་ལམ་པོ་མཐར་ཕྱིན་ཚར་ཏེ་དབང་བསྒྱུར་ར་མཛད་དེ་ཡིན་ནོག། ད་དེ་བོ་ལ་དེ་ནི་སུ་ཞིག་ཡིན་ནའང་དེ་ན་ཀ་བོ་གནོད་མ་ནེ་སྐྱལ་མི་ཐུབ་ཅེས་སི་བྱིན་རླབས་ནང་དངོས་གྲུབ་ཚང་མ་དེ་བོ་ཉེ་རང་རང་ཡོད་དེ་ནོག། དེ་སོང་པ་སང་དེ་ཙམ་ཞིག་གི་འཇིགས་པ་ཞིག་ཡོད་ནའང་དེ་ཚང་མ་སུས་སང་ཉེ་རང་བཀག་ཐུབ་ཅེས་མེད་ནེ་མེད་མཁན་ནི་མཐུ་དང་ནུས་པ་ཚང་མ་ཕྲིན་ལས་ཚང་མ་ཉེ་རང་སྒྲུབ་སྟེ་ཡོད་དེ་ནོག། སོང་པ་སང་ཉེ་རང་རང་ང་ཞ་ཚང་མས་ཕྱག་འཚལ་ཏེ་གུས་འདུད་ཞུ་ཡེ་ཞུ་ཡོད་ཀྱག། ད་དེ་ནེ་དེ་སྟེང་ནེ་དོན་དག་པོ་ཁྱེར་ཏེ་ན་རྒྱལ་བ་སྲས་དང་བཅས་པ་ཚང་མ་ལ་དེ་ཚོགས་ཀ་བོ་ཕྲིན་ལས་དང་དངོས་གྲུབ་ཚང་མ་ཉེ་རང་ཡོད་པ་སང་ཉེ་རང་རང་ང་ཞ་ཚང་མས་ཁྱེར་ཏེ་ན་གུས་པ་ན་མཉམ་པོར་བསྟེན་པའི་སྒོ་ནས་ཕྱག་འཚལ་ཞིང་ང་ཞའི་སང་བསྟོད་པ་བརྗོད་དེ་ཟེར་ཏེ་དེ་བོ་ཞུས་ཏེ་ཡིན་ཀྱག། འོ་དེ་སོང་པ་སང་ད་ཨི་བོ་ཁྱེར་ཏེ་ན་ད་སངས་རྒྱས་ད་དེ་སྟེང་ནེ་ཁྱེར་ཏེ་ན་ས་བཅད་བཞི་པ་བོའི་ནང་ད་རྒྱལ་བ་སྲས་དང་བཅས་པ་ཚང་མ་ལ་གུས་པ་བཅོས་ཏེ་བསྟེན་པའི་སྒོ་ནས་ང་ཞ་ཚང་མས་བསྟོད་པ་ཉེ་རང་ཕུལ་ཅེས་ཡིན་ཞུ་མཁན་པོ་དེ་བོ་ད་ཨི་ས་བཅད་པོ་ཡིན་ཀྱག་ལེ། ཕྱག་འཚལ་དེ་བཞིན་གཤེགས་པའི་གཙུག་ཏོར། མཐའ་ཡས་རྣམ་པར་རྒྱལ་བར་སྤྱོད་མ། མ་ལུས་ཕ་རོལ་ཕྱིན་པ་ཐོབ་པའི། རྒྱལ་བའི་སྲས་ཀྱིས་ཤིན་ཏུ་བསྟེན་མ། གསུངས་པ་མཛད་དེ། ད་ག་བོ་ལ་ཕྱག་འཚལ་ལེ་ཞུ་ན་མཉམ་པོ། ད་ང་དང་ཡིན་ཕྱག་འཚལ་དེ་བཞིན་གཤེགས་པའི་གཙུག་ཏོར་ཞུས་ཏེ། ག་བོ་ང་དང་ཡིན་དེ་བཞིན་གཤེགས་པ་ཡང་ན་སངས་རྒྱས་ཀུན་ནི་གཙུག་ཏོར་ནས་བྱུང་བ་མཛད་མཁན་ནི་ད་ན་ང་དང་ལྷ་མོ། ལྷ་མོར་སྤྲུལ་ལེ་ཡོད་མཁན། དེ་ནི་ཀ་བོ་མི་མཐུན་པའི་ཕྱོགས་ཙམ་ཞིག་ཡོད་ནའང་དེ་ཚང་མ་ཡོད་མཁན་མ་ནེ་མེད་མཁན་ཆ་ཐུབ་ཅེས་ཅན་ནི་ད་ནུས་པ་ཡོད་མཁན་པོ་ཉེ་རང་རང་། དེ་ན་ཙོགས་དེ་ནི་དེ་བཞིན་གཤེགས་པ་ཙམ་ཞིག་སངས་རྒྱས་ཡོད་ནའང་དེ་ནི་དེ་ནང་ནས་ཡང་སངས་རྒྱས་དེ་ནི་རྣམ་པར་སྣང་མཛད་ཀྱི་གཙུག་ཏོར་ནས་ཡོངས་ཏེ་ཡོད་མཁན་ནི་དེ་ནི་ང་དང་ཕན་ཡོན་ཙམ་ཞིག་དེ་ཁ་ནས་འབྱུང་སྟེ་ཡོད་མཁན་ནི་ཕན་ཡོན་ནང་བྱིན་རླབས་ཙམ་ཞིག་ཡོང་ཅེས་ཡོད་ན་ཡང་དེ་ཚང་མ་དང་ཉེ་རང་ལྡན་ཏེ་ཡོད་དེ་ནོག། དེ་མ་ཚད་པའི་ད་མི་མཐུན་པའི་ཕྱོགས་ཙམ་ཞིག་ཡོད་ནའང་དེ་ཚང་མ་རྒྱལ་ཁ་ལོན་ཐུབ་ཅེས་ཅན་ནི་ད་རིག་སྔགས་ད་དེ་ན་ཙོགས་ཁྱེར་ཏེ་ན་ཙམ་ཞིག་ཡོད་ནའང་དེ་བས་ཁྱེར་ཏེ་ན་དེ་ནང་དེ་ནི་ཀ་བོ་སྤྲུལ་ལ་མཛད་དེ་དེ་ནི་འཆི་བདག་གི་ཡུལ་ཚང་མ་རྣམ་པར་རྒྱལ་བའམ་གཙུག་ཏོར་རྣམ་པར་རྒྱལ་མ་ཁྱེད་ལ་གུས་པ་འདུད་ཟེར་ཏེ་ནི་ཉེ་རང་ད་མ་ནི་གཙུག་ཏོར་རྣམ་པར་རྒྱལ་མ་ཉེ་རང་རང་དེ་ནི་བཞུགས་ས་ཡིན་ནོག་ཟེར་ཏེ་ད་དེ་བོ་ལ་ང་ཞའི་ཕྱག་ཕུལ་ལེ་ཉེ་རང་གུས་འདུད་བཅོས་གསུངས་ཀྱག། སྐྱོད་པ་སང་ད་དེ་ཙོགས་པའི་དེ་ནི་མཐུ་དང་ནུས་པ་ཅན་ནི་ལྷ་བོ་བསྟེན་ན་ན་མཉམ་པོ་དེ་ནི་དེ་བོའི་བསྟེན་མཁན་པོའི་བྱས་ཏེ་ཉན་ཐོས་དང་རང་རྒྱལ་ད་ང་དང་ད་སྲས་འཁྲུངས་པ་མཛད་མཁན་ནི་རྗེ་བཙུན་འཕགས་མ་སྒྲོལ་མ། འོ་དེ་ན་ཙོགས་དེ་ནི་ང་དང་སྣོད་བཅུད་ཚང་མ་ཁྱེར་ཏེ་ན་མ་བཀྲག་མདངས་ཆེན་མོ་ཡོད་མཁན་གཟི་བརྗིད་སྤེལ་ལ་མཛད་མཁན་ནང་ཉེ་རང་། ཁྱད་པར་དེ་ནི་ཀ་བོ་དམིགས་བསལ་ལས་འཆི་བ་མེད་པའི་ཚེ་ཡི་བུམ་པ་ལས་འོད་ཟེར་ཕྱོགས་ཚང་མ་འཕྲོས་ཏེ་ཡོད་མཁན་དེ་ནི་འཆི་མེད་ཚེ་ཡི་དངོས་གྲུབ་ཐོབ་ར་མཛད་མཁན་ནང་ཉེ་རང་རང་བཞུགས་པ་མཛད་དེ་འདུག། ང་ཞ་ཚང་མ་འཆི་མེད་ཚེ་ཡི་དངོས་གྲུབ་སལ་ལ་མཛད་མཁན་ནང་ཉེ་རང་རང་བཞུགས་པ་མཛད་དེ་འདུག། སྐྱོད་པ་སང་དེ་ནི་ང་དང་ཡིན་ད་རྒྱལ་བ་སྲས་དང་བཅས་པ་ཚང་མ་ལ་བསྟེན་མཁན་ནི་ནང་ནས་ཉེ་ཞ་རང་དེ་ནང་བཞིན་ཅིག་འགྱུར་རེ་འདུག། དེ་སོང་པ་སང་ང་ཞའི་དེ་ནས་ད་རྒྱལ་བ་སྲས་དང་བཅས་པ་ཐམས་ཅད་ལའང་ཚིགས་སུ་བཅད་པའི་ཨི་ཟུག་གི་ཐོག་ནས་ང་ཞའི་བསྟོད་པ་ཕུལ་ལེ་ཟེར་ཏེ་ད་དོན་དག་དེ་ཟུག་ཞིག་མདོར་བསྡུས་ཟེར་ན་ན་མདོར་བསྡུས་ཤིག་ད་ཨི་ཟུག་ཞིག་ཡིན་ཅེས་འདུག་བསམ་སྟེ་དུག་ཞིག་ཞུས་ཏེ་འཇུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།